ସ୍ପିକର ୟୁଟ୍ୟୁବ ଚ୍ୟାନେଲ ଥି ଶୁନୁନ୍ ଦିନ ଭରର ଖବର। ପଢୁଛନ୍ ହେମନ୍ତ କୁମାର ମହାପାତ୍ର। ରାଜ୍ୟେ ମହିଳା ହିତାଧିକାରୀମାନକୁ ଆଏବା କାଏଲ ସୁଭଦ୍ରା ଯୋଜନାର 4 ନମ୍ବର କିସ୍ତି ଦିଆଯିବା। ପୁରୀ ତାଲବଣିଆ ପଡ଼ିଆ ଠାନେ ସୁଭଦ୍ରା ହିତାଧିକାରୀମାନକୁ ନେଇକରି ଗୁଟେ ବିଶାଲ କାର୍ଯ୍ୟକ୍ରମର ଆୟୋଜନ କରାଯାଇଛେ। କାର୍ଯ୍ୟକ୍ରମ ଥି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀଙ୍କର ସହିତ ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା ଇଥି ଯୋଗ ଦେବାର କାର୍ଯ୍ୟକ୍ରମ ରହିଛେ। ଇ ଖେପେ 1 କୋଟି 2 ଲାଖ ନୁ ଏତକା ମହିଳାଙ୍କୁ 5000 ଟଙ୍କା ଲେଖା ଆର୍ଥିକ ସାହାଯ୍ୟ ଦିଆଯିବା ବୋଲି ଭୁବନେଶ୍ୱର ନ ଗଣମାଧ୍ୟମକେ ସୂଚନା ଦେଇକରି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। ରାଜ୍ୟ ସରକାର ଆଏବା କାଏଲର କିସ୍ତି ବାବଦ ଥି 5000 କୋଟି ଟଙ୍କା ଖର୍ଚ୍ଚା କରବେ। ଇ ବଛର 2,13,000 ନୂଆ ମହିଳା ହିତାଧିକାରୀ ଯୋଜନା ଥି ସାମିଲ ହେଇଛନ୍ ବୋଲି ଉପମୁଖ୍ୟମନ୍ତ୍ରୀ ଶ୍ରୀମତୀ ପରିଡ଼ା କହିଛନ୍। ରାଜ୍ୟେ ଆଏବା ମେ ମାସ 1 ତାରିଖ ନୁ ଡାଲୁଆ ଧାନ ଘିନା ମୂଲ ହେବା। ରାଜ୍ୟ ସରକାରଙ୍କର ଗୁଟେ ସଂସ୍ଥା ଓଡ଼ିଶା ରାଜ୍ୟ ନାଗରିକ ଯୋଗାଣ ନିଗମ ଲିମିଟେଡ, ପ୍ୟାକ୍ସ, ଲ୍ୟାମ୍ପ, ପାଣି ପଞ୍ଚାୟତ ଜରିଏ ଚାଷୀମାନଙ୍କର ଅତିରିକ୍ତ ଧାନ ଘିନାଯିବା। ଧାନର ସର୍ବନିମ୍ନ ସହାୟକ ମୂଲ୍ୟ କୁଇଣ୍ଟାଲ ପିଛା 2369 ଟଙ୍କା ଦିଆଯିବା। ଏମଏସପି ଛଡ଼ା କୃଷି ଆଉ କୃଷକ ସଶକ୍ତିକରଣ ବିଭାଗର କୃଷକ ସମୃଦ୍ଧି ଯୋଜନା ଅଧୀନ ଥି ଇନପୁଟ ସହାୟତା କୁଇଣ୍ଟାଲ ପିଛା 731 ଟଙ୍କା ଦିଆଯିବା। ଇ ବଛର 20ଟା ଜିଲ୍ଲା ନ ଧାନ ଘିନାଯିବାର କେ ସ୍ଥିର କରାଯାଇଛେ। ସରକାରଙ୍କୁ ଅଗିଲା ଧାନ ଯୋଗେଇ ଦେବାର କେ ଇଚ୍ଛା କରୁଥିବାର ଚାଷୀମାନକୁ ତାଙ୍କର ପାସର ଅଧିକୃତ ପ୍ୟାକ୍ସ, ଲ୍ୟାମ୍ପ ଆଉ ପାଣି ପଞ୍ଚାୟତ ନ ନିଜର ନାଁ ପଞ୍ଜୀକରଣ କରବାର କେ ପଡ଼ବା। ଧାନ ଘିନା ପ୍ରକ୍ରିୟା ଆଏବା ଜୁନ ମାସର 30 ତାରିଖ ତକ୍ ଚାଲବା। ରାଜ୍ୟେ ତେଲର ଅଭାବ ନାଇଁନ, ଦରକାର ପରିମାଣର ପେଟ୍ରୋଲ ଆଉ ଡିଜେଲ ମହଜୁଦ ଅଛେ ବୋଲି ଯୋଗାଣ ମନ୍ତ୍ରୀ କୃଷ୍ଣଚନ୍ଦ୍ର ପାତ୍ର କହିଛନ୍। ମଧ୍ୟପ୍ରାଚ୍ୟ ନ ଚାଲିଥିବା ଯୁଦ୍ଧକେ ନେଇକରି ତେଲ ସଙ୍କଟ ଦେଖା ଦଉଛେ ବୋଲି ଗୁଜବ ପ୍ରଚାର ହେଉଛେ। ଇଟା ବିଭ୍ରାନ୍ତିକର ତଥ୍ୟ ଆଏ। ଏଥି ବିଶ୍ୱାସ ନାଇଁ କରବାର କେ ରାଜ୍ୟବାସୀଙ୍କୁ ମନ୍ତ୍ରୀ ଶ୍ରୀ ପାତ୍ର ପରାମର୍ଶ ଦେଇଛନ୍। ସେ ଆହୁରି କହିଛନ୍ ଯେ ରାଜ୍ୟେ କଳାବଜାର ଉପରେ ଭିଲ୍ ନଜର ରଖାଯାଇଛେ, ଆଉ ଦରକାର ପଡ଼ଲେ ଉଚିତ କାର୍ଯ୍ୟାନୁଷ୍ଠାନ ଭିଲ୍ ନିଆଯିବା। ପଶ୍ଚିମ ଓଡ଼ିଶାର ଗାନ୍ଧୀ ଭାବେ ଜନାଶୁନା ନାଁକରା ସ୍ୱାଧୀନତା ସଂଗ୍ରାମୀ ନୃସିଂହ ଗୁରୁଙ୍କର ଗାଁ ଶାସନ ଥାନାର ଗୁରୁପାଲି ଗାଁ ନ ଆଏଜ୍ ତାଙ୍କର 125 ନମ୍ବର ଜୟନ୍ତୀ ପାଳିତ ହେଇଯାଇଛେ। ଭାରତୀୟ ଖାଦ୍ୟ ନିଗମର ଅବସରପ୍ରାପ୍ତ ଅଧିକାରୀ ଆଉ ଆଡଭୋକେଟ ଶ୍ୟାମସୁନ୍ଦର ମିଶ୍ରଙ୍କର ଅଧ୍ୟକ୍ଷତା ଥି ହେଇଥିବା ଏହି ଉତ୍ସବ ଥି ଅବସରପ୍ରାପ୍ତ ପ୍ରଶାସକ ସୀତାଂଶୁ ତ୍ରିପାଠୀ ମୁଖ୍ୟ ଅତିଥି, ପରମାନପୁରର ଡାକ୍ତର ଝସକେତନ ସାହୁ କଲେଜର ଇତିହାସ ବିଭାଗ ଅଧ୍ୟାପକ ଅଶ୍ବିନୀ କୁମାର ବାରିକ ମୁଖ୍ୟ ବକ୍ତା, ସମାଜସେବୀ ଆଉ ବିଜେପି ନେତା ଗୋବିନ୍ଦ ଅଗରୱାଲ, ଶାସନ ପିଏମ ଶ୍ରୀ ହାଇସ୍କୁଲର ପ୍ରଧାନ ଶିକ୍ଷୟିତ୍ରୀ ତାରାବତୀ ବେହେରା, ଶାସନ ସରପଞ୍ଚ ସହଦେବ ଗର୍ଡିଆ ଆଉ ସମ୍ବଲପୁରର ବରିଷ୍ଠ ସାମ୍ବାଦିକ ହେମନ୍ତ କୁମାର ମହାପାତ୍ର ସମ୍ମାନିତ ଅତିଥି ଭାବେ ଯୋଗ ଦେଇକରି ସ୍ୱର୍ଗତ ଗୁରୁଙ୍କ ତ୍ୟାଗପୂତ ଜୀବନ ଆଉ ସ୍ୱାଧୀନତା ସଂଗ୍ରାମ ଥି ତାଙ୍କର ଅବଦାନ ବାବଦେ ଆଲୋଚନା କରିକରି ଶ୍ରଦ୍ଧାଞ୍ଜଳି ଅର୍ପଣ କରିଥିଲେ। ବକ୍ତାମାନେ ଶାସନ ହାଇସ୍କୁଲକେ ତାଙ୍କର ନାଁ ଥି ନାମିତ କରାଯିବାର ସହିତ ପରିତ୍ୟକ୍ତ ଅବସ୍ଥା ଥି ରହିଥିବା ତାଙ୍କର ପୈତୃକ ଘରର ସୁରକ୍ଷା, ଗୁରୁପାଲି ଗାଁ ନ ଗୁଟେ ପାଠାଗାର ଖୋଲାଯିବା ସହିତ ତାଙ୍କର ସ୍ଥାୟୀ ସ୍ମୃତି ରକ୍ଷା କରାଯିବାର ଉପରେ ଜୋର ଦେଇଥିଲେ। ଶେଷେ ଲକ୍ଷ୍ମଣ ବାଗ ଧନ୍ୟବାଦ ଦେଇଥିଲେ। ଗାଁର ଅଶ୍ବିନୀ ଅଦାବର, ବିଷ୍ଣୁପ୍ରସାଦ ବାଗ, ଦିଲୀପ ବାଗ, ଶାନ୍ତନୁ ବିଶ୍ୱାଳ ଆଉ ପ୍ରସନ୍ନ ଦାସ କାର୍ଯ୍ୟକ୍ରମ ପରିଚାଳନା କରିଥିଲେ। କେନ୍ଦ୍ର ସ୍ୱରାଷ୍ଟ୍ର ମନ୍ତ୍ରୀ ଅମିତ ଶାହା ଝାରସୁଗୁଡ଼ା ଜିଲ୍ଲାର ତିନିଟା ଥାନାର ନୂଆ ଘର ଆଭାସୀ ଜରିଏ ଉଦ୍ଘାଟନ କରିଛନ୍। ଏଚ୍ କଣ୍ଟାପାଲିର ସଦର ଥାନା ପାଖେ ଝାରସୁଗୁଡ଼ା ଜିଲ୍ଲାର ପହେଲା ସାଇବର ଆଉ ଅର୍ଥନୈତିକ ଅପରାଧ ଥାନା ସ୍ୱରାଷ୍ଟ୍ର ମନ୍ତ୍ରୀ ଶ୍ରୀ ଶାହା ଉଦ୍ଘାଟନ କରିଛନ୍। ଇ ଉଦୟ ଝାରସୁଗୁଡ଼ା ନ ହେଇଥିବାର ଉଦ୍ଘାଟନୀ ଉତ୍ସବ ଥି ଜିଲ୍ଲାପାଳ କୁନାଲ ମୋତିରାମ ଚୌହାନ, ଏସପି ଗୁଣ୍ଡାଲା ରେଡ୍ଡୀ ରାଘବେନ୍ଦ୍ର, ଅତିରିକ୍ତ ଏସପି ମଧୁସିକ୍ତା ମିଶ୍ର, ଏସଡିପିଓ ଉମାଶଙ୍କର ସିଂ, ସଦର ଥାନା ଆଇଆଇସି ସ୍ୱପ୍ନାରାଣୀ ଗୋଛାୟତ ପ୍ରମୁଖ ଯୋଗ ଦେଇଥିଲେ। ସେନ୍ତା 2 କୋଟି ଟଙ୍କା ଖର୍ଚ୍ଚା ଥି ତିଆର ହେଇଥିବା ବେଲପାହାଡ଼ ଥାନାର ନୂଆ ଘର ବି ଶ୍ରୀ ଶାହା ଉଦ୍ଘାଟନ କରିଛନ୍। ପୁରୁଣା ଥାନା ଫାଣ୍ଡି ହିସାବ ଥି ଏଛେନ୍ ଚାଲବା। ସୁରକ୍ଷା ଦୃଷ୍ଟିରୁ ଇଟା ବେଶ୍ କାର୍ଯ୍ୟକାରୀ ହେଇପାରବା ବୋଲି ଜିଲ୍ଲାର ଆଡିସନାଲ ଏସପି ଜେମ୍ସ ସାମତ କହିଛନ୍। ଇ ଉଦ୍ଘାଟନ ଉତ୍ସବ ଥି ବେଲପାହାଡ଼ ଥାନା ଅଧିକାରୀ ବିକାଶ କଲେତ, ବେଲପାହାଡ଼ ଥାନାର ସବୁ ବରିଷ୍ଠ ପୁଲିସ ଅଧିକାରୀ ଆଉ କର୍ମଚାରୀ, ଜିଲ୍ଲା ବିଜେପି ସଭାପତି ରଘୁନନ୍ଦନ ପଣ୍ଡା, ବେଲପାହାଡ଼ ଆଉ ଆଖପାଖର ଇଲାକାର ବୁଦ୍ଧିଜୀବୀ ଉପସ୍ଥିତ ଥିଲେ। ସେନ୍ତା ବ୍ରଜରାଜନଗର ମ୍ୟୁନିସିପାଲିଟିର ଜାତୀୟ ରାଜପଥ 49ର ତରାଥି ଥିବା ଓରିଏଣ୍ଟ ଥାନା ନୂଆ ଘର ବି ସ୍ୱରାଷ୍ଟ୍ର ମନ୍ତ୍ରୀ ଶ୍ରୀ ଶାହା ଭିଡିଓ କନଫରେନ୍ସିଂ ଜରିଏ ଉଦ୍ଘାଟନ କରିଛନ୍। ଏସଡିପିଓ ଚିନ୍ତାମଣି ପ୍ରଧାନଙ୍କର ପ୍ରତ୍ୟକ୍ଷ ତତ୍ତ୍ୱାବଧାନ ଥି ହେଇଥିବା ଇ କାର୍ଯ୍ୟକ୍ରମ ଥି ବ୍ରଜରାଜନଗର ଥାନା ଅଧିକାରୀ ଧବଳେଶ୍ୱର ସାହୁ, ଓରିଏଣ୍ଟ ଥାନା ଅଧିକାରୀ କ୍ଷମାସାଗର ନାୟକ ପ୍ରମୁଖ ଯୋଗ ଦେଇଥିଲେ। ବରଗଡ଼ର ସରକାରୀ ବସଷ୍ଟାଣ୍ଡ ପାଖେ ବି ସାଇବର ଥାନା ଉଦ୍ଘାଟିତ ହେଇଯାଇଛେ। ଇଥି ଝାରସୁଗୁଡ଼ା ଏସପି ପ୍ରହ୍ଲାଦ ସ୍ୱୟଂ ମୀନା ପୌରୋହିତ୍ୟ କରିଥିବାର ବେଲେ ବରଗଡ଼ ବିଧାୟକ ଅଶ୍ବିନୀ ଷଡ଼ଙ୍ଗୀ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ଥାନାକେ ଉଦ୍ଘାଟନ କରିଥିଲେ। ବରଗଡ଼ ଜିଲ୍ଲାପାଳ ଆଦିତ୍ୟ ଗୋଏଲ, ଉତ୍ତରାଞ୍ଚଳ ଆଇଜି ହିମାଂଶୁ ଲାଲ, ବରଗଡ଼ ସାଂସଦ ପ୍ରତିନିଧି ସୁରେଶ୍ୱର ଶତପଥୀ, ବରଗଡ଼ ନଗରପାଳ କଳ୍ପନା ମାଝୀ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ଆପଣମାନେ ଖବର ଶୁନୁଛନ୍ ସ୍ପିକାର ୟୁଟ୍ୟୁବ ଚ୍ୟାନେଲ ଥି। ସାରା ଦେଶେ ପ୍ରଧାନମନ୍ତ୍ରୀଙ୍କ ନେତୃତ୍ୱ ଥି ମୂଲ ହେଇଥିବା ଏଚପିଭି ଟୀକାକରଣ ଅଭିଯାନ ଥି ଆଏଜ୍ ଝାରସୁଗୁଡ଼ା ଜିଲ୍ଲା ମୁଖ୍ୟ ଚିକିତ୍ସାଳୟନ ଜିଲ୍ଲା ସ୍ତରୀୟ ଟୀକାକରଣ ଅଭିଯାନ ମୂଲ ହେଇଛେ। ଇ ଅଭିଯାନକେ ସ୍ୱାସ୍ଥ୍ୟମନ୍ତ୍ରୀ ଡକ୍ଟର ମୁକେଶ ମହାଲିଙ୍ଗ ଶୁଭାରମ୍ଭ କରିଛନ୍। ଜିଲ୍ଲାର 14 ନୁ 15 ବଛର ବୟସର କିଶୋରୀମାନକୁ ଏଚପିଭି ସୁରକ୍ଷା କବଚ ଦିଆଯାଉଛେ। ଇ ଉଦେ ସ୍ୱାସ୍ଥ୍ୟମନ୍ତ୍ରୀ କହିଛନ୍ ଯେ ମୁଖ୍ୟମନ୍ତ୍ରୀଙ୍କର ମାର୍ଗଦର୍ଶନ ଥି ରାଜ୍ୟେ ଇ ଅଭିଯାନକେ ଆହୁରି ବ୍ୟାପକ କରବା ଲାଗି ପଦକ୍ଷେପ ନିଆଯାଉଛେ। ଇଥି ରାଜ୍ୟର ପାଖାପାଖି 3,36,000 କିଶୋରୀ ଲାଭବାନ ହେବେ। ଇ ଅଭିଯାନକେ ସଫଲ କରବାର ସହିତ କ୍ୟାନ୍ସର ମୁକ୍ତ ଭାରତ ଗଠନ ଲାଗି ନିଜର ଯୋଗଦାନ ଦେବାରକେ ସ୍ୱାସ୍ଥ୍ୟମନ୍ତ୍ରୀ ସମକୁ ଆହ୍ୱାନ ଦେଇଛନ୍। ଆନ୍ତର୍ଜାତୀୟ ମହିଳା ଦିବସ ଉଦେ ଦେବଗଡ଼ ଇଣ୍ଡୋର ଷ୍ଟାଡିୟମନ 2 ନମ୍ବର ଦିନର ବିଷୟବସ୍ତୁ ସଶକ୍ତ ନାରୀ, ସଶକ୍ତ ରାଷ୍ଟ୍ର କାର୍ଯ୍ୟକ୍ରମ ହେଇଯାଇଛେ। ଇ ଉଦେ ଅତିରିକ୍ତ ଜିଲ୍ଲାପାଳ ରେବେକା ବିଲୁଙ୍ଗ ମୁଖ୍ୟ ଅତିଥି ଭାବେ ଯୋଗ ଦେଇକିରି କାର୍ଯ୍ୟକ୍ରମର ଶୁଭାରମ୍ଭ କରିଥିଲେ। ମହିଳାମାନେ ନିଜର ଆତ୍ମରକ୍ଷା କେନ୍ତା କରିପାରବେ, ସେ ବାବଦେ ଆଏଜ୍ ଟ୍ରେନିଂ ଦିଆଯାଇଥିଲା। ବରଗଡ଼ର ପାର୍ବତୀଗିରି ମହିଳା କଲେଜନ ବିଶ୍ୱ ମହିଳା ଦିବସ ପାଳିତ ହେଇଯାଇଛେ। କଲେଜର ଆଭ୍ୟନ୍ତରୀଣ ଅଭିଯୋଗ କମିଟିର ଆବାହକ ଗାୟତ୍ରୀ ମିଶ୍ରଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ କାର୍ଯ୍ୟକ୍ରମ ଥି କଲେଜର ଅଧ୍ୟକ୍ଷା ନଳିନୀ ନିରୋଧ ପଣ୍ଡା ମୁଖ୍ୟ ଅତିଥି ଆଉ ଆଡଭୋକେଟ ସୁଜିତ କୁମାର ଦାସ ମୁଖ୍ୟ ବକ୍ତା ଭାବେ ଯୋଗ ଦେଇଥିଲେ। ଅଲଗାମାନଙ୍କର ଭିତରେ ଅଧ୍ୟାପକ ତୁଷାରକାନ୍ତି ତ୍ରିପାଠୀ, ଡକ୍ଟର ସତ୍ୟନାରାୟଣ ନନ୍ଦ, ସ୍ୱର୍ଣ୍ଣପ୍ରଭା ମହାନ୍ତି ଆଉ ଋଷିକେଶ ଦାସ ବିଶ୍ୱ ମହିଳା ଦିବସର ଗୁରୁତ୍ୱ ଉପରେ ଆଲୋଚନା କରିଥିଲେ। ଡକ୍ଟର ପ୍ରଶାନ୍ତ କୁମାର ଦାସ ପ୍ରାରମ୍ଭିକ ସୂଚନା ଦେଇଥିବାର ବେଲେ ଅଧ୍ୟାପିକା ସୁଧାରାଣୀ ତ୍ରିପାଠୀ ଧନ୍ୟବାଦ ଦେଇଥିଲେ। ସେନ୍ତା ଆନ୍ତର୍ଜାତୀୟ ମହିଳା ଦିବସ ଉଦେ ବଲାଙ୍ଗୀରର ବାଳିକା ହାଇସ୍କୁଲନ ଜିଲ୍ଲା ସ୍ତରୀୟ ସମୂହ ଯୋଗ ଶିବିର ହେଇଯାଇଛେ। ଇଥି ଅତିରିକ୍ତ ଜିଲ୍ଲାପାଳ ଡକ୍ଟର ବିଜୟାନନ୍ଦ ସେଠୀ ମୁଖ୍ୟ ଅତିଥି, ଡେପୁଟି କଲେକ୍ଟର ହରିଓମ ଶମ୍ଭୁନାରାୟଣ ଦାସ, ଡିଆଇପିଆରଓ ରାଜେନ୍ଦ୍ର ମାଝୀ, ଟାଉନ ବାଳିକା ହାଇସ୍କୁଲର ପ୍ରଧାନ ଶିକ୍ଷକ ନରେନ୍ଦ୍ରନାଥ ମିଶ୍ର ଆଉ କ୍ରୀଡ଼ା ସଂଗଠକ ସୁମିତ ରଞ୍ଜନ ପୁରୋହିତ ସମ୍ମାନିତ ଅତିଥି ଭାବେ ଯୋଗ ଦେଇଥିଲେ। ସୌଦାମିନୀ ତାଣ୍ଡି ଆଉ ସୁଭଦ୍ରା ବେହେରା ମିଶିକରି ଯୋଗ ଅଭ୍ୟାସ କରେଇଥିବାର ବେଲେ ପରାଶର ବାଗ କାର୍ଯ୍ୟକ୍ରମ ପରିଚାଳନା କରିଥିଲେ। ଏସଡିଆଇପିଆରଓ ଲକ୍ଷ୍ମୀ ସାକିଆ ଧନ୍ୟବାଦ ଦେଇଥିଲେ। ଝାରସୁଗୁଡ଼ା ମହିଳା କଲେଜର ବାର୍ଷିକ ଉତ୍ସବ ଆଏଜ୍ ହେଇଯାଇଛେ। ଇଥି ଝାରସୁଗୁଡ଼ା ବିଧାୟକ ଟଙ୍କଧର ତ୍ରିପାଠୀ ଆଉ ସମ୍ବଲପୁର ବିଶ୍ୱବିଦ୍ୟାଳୟର କୁଳପତି ପ୍ରଫେସର ବିଧୁଭୂଷଣ ମିଶ୍ର ଅତିଥି ଭାବେ ଯୋଗ ଦେଇଥିଲେ। ସମ୍ଭାବ୍ୟ ଖରାର ପ୍ରଭାବକେ ନଜର ଥି ରଖିକରି ତାର ମୁକାବିଲା ଲାଗି ଦେବଗଡ଼ ଜିଲ୍ଲା ପ୍ରଶାସନ ତରଫୁ ଜିଲ୍ଲାପାଳ କବୀନ୍ଦ୍ର କୁମାର ସାହୁଙ୍କର ଅଧ୍ୟକ୍ଷତା ଥି ଗୁଟେ ପ୍ରସ୍ତୁତି ବୈଠକ ହେଇଯାଇଛେ। ବୈଠକ ଥି ଗ୍ରୀଷ୍ମ ପ୍ରବାହ ମୁକାବିଲା ଲାଗି ପ୍ରଶାସନିକ ସ୍ତରନ ସଭେ ସଜାଗ ରହିବାର ସହିତ ଝାଉଁ ନୁ ମୃତ୍ୟୁହାର କମାବାର ଲାଗି ଜିଲ୍ଲାପାଳ ପରାମର୍ଶ ଦେଇଛନ୍। ବୈଠକର ନିଷ୍ପତ୍ତି ଅନୁସାରେ ଗ୍ରୀଷ୍ମ ପ୍ରବାହନୁ ରକ୍ଷା ପାଇବାର ଲାଗି ପ୍ରଚାର ଆଉ ଗଣମାଧ୍ୟମ ଜରିଏ ସଚେତନ କରାଯିବା। ଜିଲ୍ଲା ଆଉ ବ୍ଲକ ନ ଭିନ୍ ଭିନ୍ ବିଭାଗ ଥି କଣ୍ଟ୍ରୋଲ ରୁମର ବ୍ୟବସ୍ଥା କରବାର୍ କେ ପରାମର୍ଶ ଦିଆଯାଇଛେ। ଗାଁ ଇଲାକା ନ ପିଇବାର ପାଏନ୍, ବିଜଲି, ନସିଥିବା ନଲକୁଆଁ ସଜାବାର ଲାଗି ଜିଲ୍ଲାପାଳ ନିର୍ଦ୍ଦେଶ ଦେଇଛନ୍। ବୌଦ୍ଧ କଚେରୀ ପଡ଼ିଆ ଠାନେ ଜିଲ୍ଲା ସ୍ତରୀୟ ସୁଭଦ୍ରା ଶକ୍ତି ମେଳା ଉଦ୍ଘାଟିତ ହେଇଯାଇଛେ। କାର୍ଯ୍ୟକ୍ରମ କେ ଜିଲ୍ଲାପାଳ ବିଭୂତି ଭୂଷଣ ନାୟକ ଉଦ୍ଘାଟନ କରିଛନ୍। ଇ ଉଦେ ଅତିଥିମାନେ ମେଳା ଥି ଖୋଲିଥିବା ଭିନ୍ ଭିନ୍ ପ୍ରଦର୍ଶନୀ ଷ୍ଟଲ ବୁଲିକରି ଦେଖିଥିଲେ। ଜିଲ୍ଲା ଆଉ ଜିଲ୍ଲା ବାହାରୁ ଆସିଥିବା କଳାକାରମାନେ ଭିନ୍ ଭିନ୍ ରଙ୍ଗାରଙ୍ଗ ସାଂସ୍କୃତିକ କାର୍ଯ୍ୟକ୍ରମ ପରିବେଷଣ କରିଥିଲେ। ବୌଦ୍ଧ ଚନ୍ଦ୍ରଚୂଡ଼ ମହାନଦୀ ଆଳତୀ ଘାଟ ନ ଅନ୍ତର୍ଜାତୀୟ ମହିଳା ଦିବସ ଉଦେ ଭିନ୍ ଭିନ୍ କାର୍ଯ୍ୟକ୍ରମ ହେଇଯାଇଛେ। ଆୟୋଜିତ ଶକ୍ତି ସ୍ୱରୂପିଣୀ କାର୍ଯ୍ୟକ୍ରମ ଥି ଖାସ୍ ଯୋଗ ଆଉ ଧ୍ୟାନ ଶିବିର, ବ୍ୟାୟାମ, ଆସନ, ପ୍ରାଣାୟାମ ତାଲିମ ଦିଆଯାଇଥିଲା। ଇତାର ସହିତ ଆତ୍ମସୁରକ୍ଷା ପ୍ରଶିକ୍ଷଣ ଶିବିର ବି ହେଇଯାଇଛେ। କାର୍ଯ୍ୟକ୍ରମ ଥି ଉପଜିଲ୍ଲାପାଳ ବିନୟ କୁମାର ଭୋଇ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିଲେ। ନୂଆପଡ଼ା ଜିଲ୍ଲାପାଳ ମଧୁସୂଦନ ଦାସଙ୍କର ଅଧ୍ୟକ୍ଷତା ଥି ଜିଲ୍ଲା ସ୍ତରୀୟ ରାଜସ୍ୱ ସମୀକ୍ଷା ବୈଠକ ହେଇଯାଇଛେ। ବୈଠକ ଥି ଭିନ୍ ଭିନ୍ ବିଭାଗର ରାଜସ୍ୱ ସଂଗ୍ରହର ପ୍ରଗତି ବାବଦେ ସମୀକ୍ଷା କରାଯାଇଥିଲା। ଇ ଆର୍ଥିକ ବଛରେ ଷ୍ଟାମ୍ପ ଶୁଳ୍କ ଆଉ ପଞ୍ଜୀକରଣ ଶୁଳ୍କ ମିଶିକରି ଫେବୃଆରୀ ମାସ ତକ୍ ମୋଟ 8 କୋଟି 65 ଲାଖ ନୁ ଏତକା ଟଙ୍କା ଆଦାୟ ହେଇଛେ, ଯେନ୍ଟା ବାର୍ଷିକ ଲକ୍ଷ୍ୟର 115% ଆଏ। ସେନ୍ତା ଆଞ୍ଚଳିକ ପରିବହନ କାର୍ଯ୍ୟାଳୟ ତରଫୁ ଇ ସମିଆ ଥି 13 କୋଟି 88 ଲାଖ ଟଙ୍କା ନୁ ଏତକା ଠୋଲ ହେଇଥିବାର ବେଲେ ଅବକାରୀ ବିଭାଗ ଆଡୁ 17 କୋଟି 49 ଲାଖ ଟଙ୍କା ନୁ ଏତକା ଆଉ ମାଇନିଂ ବିଭାଗ ତରଫୁ 1 କୋଟି 86 ଲାଖ ଟଙ୍କା ରାଜସ୍ୱ ସଂଗ୍ରହ କରାଯାଇଛି ବୋଲି ବୈଠକ ନୁ ଜଣା ପଡ଼ିଛେ। ଝାରସୁଗୁଡ଼ା ଜିଲ୍ଲା ଆଇନ ସେବା ପ୍ରାଧିକରଣ ତରଫୁ ନାଲସାର ବାଲ୍ୟ ବିବାହ ଦୂରୀକରଣ ଯୋଜନା 2025 ଅନ୍ତର୍ଗତ ମାନକ କାର୍ଯ୍ୟପ୍ରଣାଳୀ ଆଉ ପ୍ରଦୂଷଣ ନିୟନ୍ତ୍ରଣର ଭିନ୍ ଭିନ୍ ପ୍ରଣାଳୀ ବାବଦେ ଗୁଟେ ସଚେତନତା କାର୍ଯ୍ୟକ୍ରମ ହେଇଯାଇଛେ। କିର୍ମିରା ବ୍ଲକର ବନ୍ଦପାଲି ଗ୍ରାମ ପଞ୍ଚାୟତ ଅଫିସ ନ ହେଇଥିବା ଇ ସଚେତନତା କାର୍ଯ୍ୟକ୍ରମ ଥି ଜିଲ୍ଲା ଆଇନ ସେବା ପ୍ରାଧିକରଣ ସଚିବ ଆଲୋକମୟୀ ପ୍ରଧାନ ମୁଖ୍ୟ ଅତିଥି ଭାବେ ଯୋଗ ଦେଇଥିବାର ବେଲେ ମୁଖ୍ୟ ଆଇନ ସେବା ପ୍ରତିପକ୍ଷ ଓକିଲ ଶ୍ରୀମତୀ ସାଜଦା ବେଗମ, କିର୍ମିରା ସିଡିପିଓ ସଙ୍ଗୀତା ଅଢା ଆଉ ବନ୍ଦପାଲି ସରପଞ୍ଚ ତପି ମରେଇ ପ୍ରମୁଖ ଅତିଥି ଭାବେ ଯୋଗ ଦେଇଥିଲେ। ଝାରସୁଗୁଡ଼ା ଜିଲ୍ଲା ବଡ଼ମାଲ ଥାନା ବୃନ୍ଦାମାଲ ରେଲ ଷ୍ଟେସନ ପାଖେ ଥିବା ଗୁଟେ ବସ୍ତି ଥି ଗଲା 28 ତାରିଖ ଦିନ ହେଇଥିବା ହତ୍ୟାକାଣ୍ଡ ମାମଲା ଥି ରେଳବାଇ ପୁଲିସ ଅଭିଯୁକ୍ତ ସାନ ଭାଇ କ୍ଷୀରୋଦନାଥ ନାଗ ଓରଫ ସୁରଜକେ ଗିରଫ କରିକରି କୋର୍ଟ ଚାଲାଣ କରିଛେ। ତାର ଜାମିନ ନାମଞ୍ଜୁର ହେଇଯିବାନୁ ବିଚାର ବିଭାଗୀୟ ହାଜତକେ ପଠେଇ ଦିଆଯାଇଛେ। ସେନ୍ତା ଲଖନପୁର ପଞ୍ଚାୟତ ବାଣ୍ଡିପାହାଡ଼ ଗାଁ ନ ଗୁଟେ କୁଆଁ ସଫା କରିକରି ବାହାରୁଥିବାର ବେଲେ ଖସରି ଯାଇକରି ଗୁଟେ ଜୁଆନ ପିଲା ଆହତ ହେଇଛନ୍। ଆହତ ଯୁବକ ଜଣକ ସେ ଗାଁର ଦୀପକ ଭଏଁସାଲ ବୋଲି ଜଣା ପଡ଼ିଛେ। ତାଙ୍କର ଗୁଟେ ହାତ ଭାଙ୍ଗି ଯାଇଛେ। ଝାରସୁଗୁଡ଼ା ରେଲ ଷ୍ଟେସନ ନ ଆଏଜ୍ ଜଣେ ଯାତ୍ରୀ ଟ୍ରେନ ନୁ ଖସରି ପଡ଼ବାନୁ ତାର ଜୀବନ ଯାଇଛେ। ମୃତକ ଜଣକ ଆଶୁଦେଶ ସିଂ ବୋଲି ଜଣା ପଡ଼ିଛେ। ସେ ରାଉରକେଲା ରେଲୱେ ଷ୍ଟେସନ ନୁ ଟିଟଲାଗଡ଼ ଆଡ଼େ ସମଲେଶ୍ୱରୀ ଏକ୍ସପ୍ରେସ ଥି ଯାଉଥିଲେ। ଦିନର 11 ବଜେ ଟ୍ରେନ ଝାରସୁଗୁଡ଼ା ଷ୍ଟେସନ ପ୍ଲାଟଫର୍ମ ନମ୍ବର 1 ନ ଅଟକୁଥିବାର ବେଲେ ସେ ପାନି ଆନବାର କେ ଚାଲୁଥିବା ଟ୍ରେନ ନୁ ଉତରି କରି ଆସୁଥିବାର ବେଲେ ତାଙ୍କର ଗୋଡ଼ ଖସରି ଯାଇଥିଲା ଆଉ ଟ୍ରେନ ଆଉ ପ୍ଲାଟଫର୍ମ ଭିତକେ ପଶି ଯାଇଥିଲା। ସେହି ନ ହିଁ ତାଙ୍କର ଜୀବନ ଯାଇଥିଲା। ଝାରସୁଗୁଡ଼ା ଜିଲ୍ଲା ରେଙ୍ଗାଲି ଥାନା କୁରେମାଲ ଗାଁର ବଡ଼ ବନ୍ଧକେ ଗାଧବାର କେ ଯାଇକରି ପାଏନ୍ ଥି ବୁଡ଼ି ଯାଇକରି ଜଣେ ମହିଳାଙ୍କର ଜୀବନ ଯାଇଛେ। ମୃତ ମହିଳା ଜଣକ କୁରେମାଲ ଗାଁର ସ୍ୱର୍ଗତ ଜଗଦୀଶ ଖଡ଼ିଆଙ୍କର ବିଧବା ପତ୍ନୀ ପାୟର ଖଡ଼ିଆ ବୋଲି ଜଣା ପଡ଼ିଛେ। ଅବସରପ୍ରାପ୍ତ ପ୍ରଶାସକ ବିପିନ ବିହାରୀ ପଟ୍ଟନାୟକଙ୍କର ଆଏଜ୍ ସମ୍ବଲପୁର ନ ପରଲୋକ ହେଇଯାଇଛେ। ମୃତ୍ୟୁ ବେଲକେ ତାଙ୍କୁ 94 ବର୍ଷ ବୟସ ହେଉଥିଲା। କିଛି ଦିନ ତଲେ ସେ ଗାଧୁଆ ଘରେ ପଡ଼ିଯିବାରନୁ ଆହତ ହେଇକରି ହସ୍ପତାଲ ଥି ଭର୍ତ୍ତି ହେଇଥିଲେ। ତାଙ୍କର ବହୁତଟେ ଶୁଭେଚ୍ଛୁ ଆଉ ବନ୍ଧୁ ସମ୍ବଲପୁରର ମହାନ୍ତିପଡ଼ା ଘରକେ ଯାଇକରି ଶେଷ ଦର୍ଶନ କରିଥିଲେ। ସମ୍ବଲପୁର ଜିଲ୍ଲା ଶାସନର ପିଏମ ଶ୍ରୀ ନୋଡାଲ ହାଇସ୍କୁଲ ନ ମହିଳା ଦିବସ ପାଳିତ ହେଇଯାଇଛେ। ସ୍କୁଲର ପ୍ରଧାନ ଶିକ୍ଷୟିତ୍ରୀ ତାରାବତୀ ବେହେରାଙ୍କର ଅଧ୍ୟକ୍ଷତା ଥି ହେଇଥିବା ଇ ଉତ୍ସବ ଥି ସମ୍ବଲପୁର ବିଇଡି କଲେଜର ଆଗର ଅଧ୍ୟକ୍ଷା ଡକ୍ଟର ନିରୁପମା ବଡ଼ପଣ୍ଡା ମୁଖ୍ୟ ଅତିଥି ଆଉ ସମ୍ବଲପୁର ମ୍ୟୁନିସିପାଲ ବଏଜ ହାଇସ୍କୁଲର ଅବସରପ୍ରାପ୍ତ ପ୍ରଧାନ ଶିକ୍ଷୟିତ୍ରୀ ସୁଶ୍ରୀ ଅନୁରାଧା ପୁରୋହିତ ସମ୍ମାନିତ ଅତିଥି ଭାବେ ଯୋଗ ଦେଇକରି ମହିଳା ସଶକ୍ତିକରଣ ଉପରେ ଉଦ୍ବୋଧନ ଦେଇଥିଲେ। ଆଜିର ଖବର ଇନ ଶେଷ ହେଲା। ଆପଣଙ୍କର ଇଲାକା ଥି ହେଉଥିବା ସଭା, ସମିତି, ସାଂସ୍କୃତିକ କାର୍ଯ୍ୟକ୍ରମ ବାବଦେ ଖବର ପ୍ରସାରଣ ଲାଗି ଆମର ହ୍ୱାଟ୍ସଆପ୍ ନମ୍ବର 9437348018 କେ ଲେଖିକରି ପଠେଇ ପାରବେ। ସମ୍ବଲପୁରୀ ଭାଷାକେ ବରକସ୍ କରବାର ଲାଗି ଆମର ୟୁଟ୍ୟୁବ ଚ୍ୟାନେଲ କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ କରବାର କେ ଅନୁରୋଧ। ଆଏବା କାଏଲ ଖବର ଫିର ଶୁନି ପାରବେ ରାତି 9 ବଜେ। ଜୁହାର।